ຂໍ້ນີ້ເນາະ sec ມັນກຳລັງຄູ່ເນາະ tan ໄມ່ສົນໃຈເປັນອະໄລ ເຮົາດຶງ sec ມາສອງຕົວ ເຮົາຈະໄດ້ວ່າອະໄລ? integrate square root tan x ເນາະ sec ກຳລັງ 2x ຄູນກັບ sec ກຳລັງ 2x ເນາະ dx ຖ້າເຮົາໃຫ້ດຶງ sec ອອກມາ ເຮົາຈະໃຫ້ u ເທົ່າກັບ tan x ເນາະ du by dx diff tan ກໍໄດ້ເປັນ sec ກຳລັງ 2x ເນາະ ເພາະສະນັ້ນ dx ເທົ່າກັບ du ສ່ວນດ້ວຍ sec ກຳລັງ 2x ແທນຄ່າລົງໄປໄດ້ອະໄລ? ຕົງນີ້ເປັນ integrate u ກຳລັງ 1 ສ່ວນ 2 ເນາະ sec ກຳລັງ 2x ຕົງນີ້ sec ກຳລັງ 2x dx ຄືອະໄລ? dx ຄື du ສ່ວນດ້ວຍ sec ກຳລັງ 2x ຕັດ ຕັດເນາະ sec ກຳລັງ 2x ໄດ້ອະໄລ? ມັນໄດ້ເປັນ tan ກຳລັງ 2x ບວກ 1 ເທົ່າກັບ sec ກຳລັງ 2x ເນາະ ມັນໄດ້ integrate u ກຳລັງ 1 ສ່ວນ 2 ຄູນກັບ tan ກຳລັງ 2x ບວກ 1 ເນາະ ແລ້ວກໍ du tan ຄືອະໄລ? tan ຄື u ກຳລັງ 2 ບວກ 1 du ເນາະ integrate u ກຳລັງ 5 ສ່ວນ 2 ເນາະ ບວກ u ກຳລັງ 1 ສ່ວນ 2 du ເນາະ integrate ອອກມາໄດ້ເປັນ u ກຳລັງ 7 ສ່ວນ 2 ສ່ວນດ້ວຍ 7 ສ່ວນ 2 ບວກກັບ u ກຳລັງ 3 ສ່ວນ 2 ສ່ວນດ້ວຍ 3 ສ່ວນ 2 ເນາະ ໄມ່ຕ້ອງບວກ c ເພາະເປັນ integral ຈຳກັດເຂດ ຕ້ອງແທນ u ກັບເຂົ້າໄປກ່ອນ ເຮົາໄດ້ອະໄລ? tan ກຳລັງ 7 ສ່ວນ 2x ສ່ວນດ້ວຍ 2 ສ່ວນ 7 ເນາະ ບວກກັບ 2 ສ່ວນ 3 tan ກຳລັງ 3 ສ່ວນ 2x ເນາະ ຕັ້ງແຕ່ 0 ຈົນເຖິງ pi ສ່ວນ 4 tan pi ສ່ວນ 4 ໄດ້ 1 ເນາະ ມັນກໍໄດ້ເປັນເທົ່າໃດ? 2 ສ່ວນ 7 ບວກກັບ 2 ສ່ວນ 3 tan 0 ກໍໄດ້ 0 ກໍໄມ່ຕ້ອງຂຽນເນາະ ເທົ່າກັບ ສ່ວນດ້ວຍ 21 6 ບວກ 4 ເປັນ 20 ສ່ວນ 21 ເນາະ.